ནང་པའི་ཆོས་སྐུལ་ཚོགས་པ་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། ཀ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ངེ་མི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན། ཐོ་རེ་ཟླ་བ་4པའི་ཚེས་པ་26་གཟའ་སྤེན་པ། སྤྱི་ཟླ་ཇུན་ནི་ཏ་རིག་21་ས་ཊར་ཌེ། ཐོ་རེ་སྐར་མ་གནམ་གྲུ་འདུག། འཕྲོད་པོ་ས་ཆུ་འཕྲད་འདུག། ས་ཆུ་འཕྲད་པ་ལང་ཚོ་འབྱོར། ལང་ཚོ་འབྱོར་བ་ཤིན་ཏུ་སྐྱིད་ཟེར། ཐོ་རེ་འཕྲོད་རྒྱལ་ལ་འདུག་ཇུ། ཡང་ཐོ་རེ་ཉི་མའི་ཆུ་ཚོད་1ན་ཕར་ལ་ཏེ་ནེ་སྐར་མ་གནམ་གྲུ་ད་སེ། ཏེ་ནེ་ཐ་སྐར་ཤར་བ་འཕྲོད་པོ་ས་རླུང་འཕྲད་དེ་འཕྲོད་རྒྱལ་ལ་ལུས་ས་མི་རུག་ཇུ། གཅིག་གི་སྟེང་ན། ཏེ་ནེ་ཐོ་རེ་རྟེན་འབྲེལ་རེག་པ་ཉི་མ་ཆུ་བྱ་ཉིན་སྤར་ཟོན་ཉི་མའི་སྔ་སེར་འདུག། ཡང་ཐོ་རེ་དྲུག་གསུམ་མཁར་གྱི་གནམ་སྒོ་ཡིན་ནོག་ཇུ། མཁར་ལས་འགོ་ཟུག་ཅ་ཟེར་ན་འཛེམ་དགོས་ཤེས་ཡིན་ནོག། ཡང་ཐོ་རེ་མེ་ལྷ་མེད་ད་ནོག། ཀླུ་ཐེབས་འང་མེད་ད་ནོག་ཇུ། དར་ལྕོག་སྤར་ཅེས་ལང་། ཏེ་ནེ་མར་ངོའི་ནང་ཞག་རྒྱལ་ལ་སྐྱོད་ཅེས་མ་ནོག་ཇུ། ཡང་ཐོ་རེ་ཟུར་རྒྱུད་རྒྱལ་རྩིས་སྦྲུལ་གྱི་སྟེང་ཡར་ཉི་མ་ལོག་ཟེར་གསུངས་སེ་ཡོད་དེ་ནོག། ཡིན་ནའང་ང་དང་འབྲུག་པའི་ཏེ་ནེ་ཡོངས་གྲགས་ཆ་ནེ་ང་དང་ཚེས་པ་29 24ཏ་རིག་ག་ཉི་མ་ལོག་ཅེས་ཡིན་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་ཡིན། ཞིབ་གསལ་རང་རང་ཡུལ་ལི་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།